ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་ཀྱི་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་ས་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་ཡང་བསྐྱར་མདང་ན་གཙོ་བོ་རྒྱལ་སྲས་ཞི་བ་ལྷས་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པའི་ནང་ང་བསྟན་བཅོས་བརྩམས་པ་ལ་འཇུག་པའི་ཡན་ལག་བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་དངོས་བཅུ་ཡོངས་སུ་རྫོགས་པའི་བྱ་བ་བཤད་པ་ཟེར་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས་བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་དངོས་བཤད་པའི་སྐབས་ལ་ལེའུ་10་ཡོད་མཁན་ནི་ནང་ནས་ལེའུ་གསུམ་ཀའོ་ང་དང་བྱང་ཆུབ་སེམས་ཀྱི་ཕན་ཡོན་བསྟན་པའི་ལེའུ་དང་། བྱང་ཆུབ་སེམས་དང་མི་མཐུན་པའི་སྡིག་པ་བཤགས་པའི་ལེའུ་དང་། མཐུན་ཕྱོགས་བྱང་ཆུབ་པའི་སེམས་ཡོངས་སུ་བཟུང་བ་ཟེར་ཏེ་ལེའུ་གསུམ་པོ་ཁྱེར་ཏེ་ན་བྱང་ཆུབ་པའི་སེམས་སྐྱེ་ཅེས་སི་རྒྱུ་རྫོགས་སའི་ལེའུ་གསུམ་པོ་ཡིན་ཀྱག། ད་དེ་བས་ན་ནི་ང་དང་ལེའུ་གཉིས་པའོ། ཞུ་ཡིན་ན་ནོག་སོང་པ་སང་ལེའུ་གཉིས་པ་ལ་གཞུང་བཤད་པ་དང་མཚན་བསྟན་པ་སྣ་ཁ་གཉིས་ཡོད་མཁན་ནི་ནང་ནས་གཞུང་བཤད་པའི་སྐབས་ཡིན་ནོག། ད་དེ་བོ་ལ་ཡང་ད་སྔ་ལ་ང་དང་ཡིན། ཕྱག་འཚལ་བའི་ཡན་ལག་མཆོད་པ་འབུལ་བའི་ཡན་ལག་སྐྱབས་སུ་འགྲོ་བའི་ཡན་ལག་སྡིག་པ་བཤགས་པའི་ཡན་ལག་ཞུས་ཏེ་སྣ་ཁ་བཞི་ཡོད་མཁན་ནི་ནང་ནས་དག་ས་ང་དང་སྡིག་པ་བཤགས་པའི་ཡན་ལག་གི་སྐབས་ལ་ཡིན་ནོག། འོ་ད་དེ་སོང་པ་སང་སྡིག་པ་བཤགས་པ་དེ་བོ་ལ་ང་དང་ཡིན་རྣམ་པ་སུན་འབྱིན་པའི་སྟོབས། རྟེན་གྱི་སྟོབས། གཉེན་པོ་ཀུན་ཏུ་སྤྱོད་པའི་སྟོབས། སོར་ཆུད་པའི་སྟོབས་ཟེར་ཏེ་སྣ་ཁ་བཞི་ཡོད་མཁན་ནི་ནང་ནས་ད་ང་དང་ཡིན་དག་ས་སོར་ཆུད་པའི་སྟོབས་ཡང་ན་ང་དང་ཡིན་ད་སྔ་ལ་བསགས་ཏེ་ཡོད་མཁན་ནི་སྡིག་པ་མི་དགེ་བ་ཚང་མས་དེ་ནི་ག་ཟུག་ང་དང་ནུས་པ་བོ་ཤུགས་ཆུང་བཅོས་ཏེ་མ་གོ་མ་ནས་ང་དང་བསགས་ཏེ་ཡོང་མཁན་ཙོགས་ལ་དེ་ནི་རྒྱུ་བདེ་བ་ཐོབ་ཅེས་སི་ཀའོ་ང་དང་ཡིན། ཀའོ་རྒྱུ་འབྲས་བུ་དེ་ནི་མ་བཟང་པོ་སྐྱིད་པོ་ནང་བདེ་བ་ཐོབ་ཅེས་ཅན་ནི་རྒྱུ་དགེ་བའོ། འོ་ད་དེ་ནི་ང་དང་ན་ནིང་ན་ནིང་ཅིག་ནང་དེ་ནི་ང་དང་ཕྱིན་ཆད་མ་ནི་ཡིད་ཙོགས་ཤིག་མ་ནི་མི་ཅོ་ཅེས་སི་ཕི་ཡ་ཁས་ལེན་དམ་བཅའ་ནང་རགས་ཏེ་ཉམས་ལེན་ཅོ་ཅེས་སི་སྐོར་བོ་ཡིན་ནོག། འོ་དེ་བོ་ལ་ད་ང་དང་ཡིན་དང་མང་ཉུང་ཅིག་ཞུ་ཚར་རེ་དེ་རིང་དེ་ཁ་ནས་ཐུད་དེ་ཀའོ། བདག་ནི་མི་ཤེས་གཏི་མུག་པས། རང་བཞིན་ཁ་ནས་མ་ཐོའམ། བཅས་པའི་སྡིག་པ་གང་ཡིན་ལ། གང་ཡང་རུང་བ་བགྱིས་པ་རྣམས། ད་ཡི་བའི་ཁ་ནས་ཅི་གསུངས་ཟིན་ཀྱང་ཞུ་ན། ད་ང་དང་ཉེས་པ་མ་མང་པོ་ཞིག་བསགས་ཏེ་ཡོད་ཀྱག་པ་དེ་ཙོགས་སི་ཉེས་པ་མ་མང་པོ་བསགས་མཁན་པོ་ཚང་མ། དེ་ནས་གཙོ་བོ་ཅིའི་ཁ་ནས་ཡོང་ཀྱག་ཞུ་ན་མི་ཤེས་པའི་ཁ་ནས་ཡོང་ཀྱག་གསུངས་པ་མཛད་དེ་འདུག་པ། ད་དེ་ཡང་ཁྱེར་ཏེ་ན་མི་ཤེས་གཏི་མུག་པས་གསུངས་སོ། ད་ང་དང་གཏི་མུག་པ་ཡང་ན་ང་དང་རྒྱུས་མ་ཆ་མཁན་ཧ་མ་གོ་མཁན་དེ་བས་བཞག་སྟེ་ད་ང་དང་ལས་མ་མང་པོ་ཅིག་བསགས་ཀྱིན་ན་ཡོང་སྟེ་ནོག་གསུངས་ཀྱག། གསུངས་པ་སང་ད་དེ་བོ་སྤྱིར་བཏང་ནས་ཁ་ཟུག་ང་དང་ཡིན་ད་འོ་ཅི་ཆོག་གི་རེད། ད་གཏི་མུག་ཞུ་མཁན་པའི་གཙོ་བོ་བཅོས་ས་དེ་ནི་ང་དང་ཉེས་པ་མ་མང་པོ་བསགས་ནོག་དེ་བས་བཞག་སྟེ་ཡོང་ང་ནོག་གསུངས་པ་སང་། སྤྱིར་བཏང་ང་དང་གཏི་མུག་མ་རིག་པ་ཟེར་མཁན་པོ་ལ་དེ་ནི་ང་དང་ཕྱག་དཔེ་ཡོད་ན་ནང་ངས། ཉོན་མོངས་པ་ཅན་མ་ཡིན་པའི་མ་རིག་པ་དང་ཉོན་མོངས་པའི་མ་རིག་པ་ཟེར་ཏེ་ད་སྣ་ཁ་གཉིས་ཕྱེ་ཟེར་ཏེ་ནོག་ཧ་ལ་ལེ། གསུངས་པ་སང་དེ་བོ་ནང་ནས་ཁྱེར་ཏེ་ད་ཉོན་མོངས་པ་ཅན་མ་ཡིན་པའི་མ་རིག་པ་ཞུ་མཁན་པོ་ང་དང་ཤེས་བྱའི་སྒྲིབ་པ་ནང་ཉོན་མོངས་པའི་སྒྲིབ་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནང་ནས་ཤེས་བྱའི་སྒྲིབ་པ་ལ་གོ་དགོས་ཟེར་ཀྱག། ད་ག་ཟུག་ང་དང་ཉོན་མོངས་པ་ཅན་གྱི་མ་རིག་པ་ཞུ་མཁན་པོ་ཨ་ནི་ང་དང་ད་སྒྲིབ་པ་གཉིས་སི་ནང་ནས་ཉོན་མོངས་པའི་སྒྲིབ་པ་ཞུ་མཁན་པོ་ལ་གོ་དགོས་ཟེར་ཀྱག། ད་དེ་བོའང་ཁྱེར་ཏེ་ན་སྤྱིར་བཏང་ནས་ཡང་ ཀ་བོ་དེ་ཁོ་ན་ཉིད་ལ་རྨོངས་པའི་མ་རིག་པ་དང་ལས་རྒྱུ་འབྲས་ལ་རྨོངས་པའི་མ་རིག་པ་ཟེར་ཏེ་སྣ་ཁ་གཉིས་ཡོང་འདུག་བ། ད་དེ་ནང་ནས་ཀ་བོ་ང་དང་དེ་ཁོ་ན་ཉིད་ལ་རྨོངས་པའི་མ་རིག་པ་ཞུ་མཁན་པོ་ཀ་ཟུག་ང་དང་བདེན་པའི་དོན་ཡང་དག་པ་མཐོང་ཅེས་པོ་ལ་དེ་ནས་གེགས་བཅོ་མཁན་པའི་ཆ་སེ་དེ་བོའི་སྒྲིབ་པ་བོ་ལ་ད་དེ་ཁོ་ན་ཉིད་ལ་རྨོངས་པའི་མ་རིག་པ་ཡང་ན་དེ་བོའི་སྒྲིབ་པ་ཟེར་ཏེ་ཞུ་ཡོད་ཀྱག། ད་འོ་དེ་ནས་དེ་བོ་ང་དང་དཔེ་བླངས་ན་ད་རྟེན་འབྲེལ་ཡན་ལག་12ཀྱི་སྲིད་པའི་རྩ་བ་མ་རིག་པ་སོང་པ་སང་དེ་བོ་ཁྱེར་ཏེ་ན་ད་ང་དང་འཁོར་བ་ལ་ཐར་པའི་གི་ཐར་པ་ཐོབ་པ་ལ་ད་ང་དང་བར་ཆད་བཅོ་འ་ནོག་པ། འོ་དེ་ཙོགས་པོ། དེ་ནས་དེ་ན་ཙོགས་ད་གཉིས་པ་བོ་ཁྱེར་ཏེ་ན་ད་ང་དང་མངོན་མཐོ་དང་ད་མངོན་མཐོའི་ལྷ་མིའི་གོ་འཕང་ཐོབ་ཅེས་སི་དེ་སྒྲིབ་པའོ་ཐོབ་མ་བཅུག་པ། ཀ་བོ་ཁྱེར་ཏེ་ན་མི་དགེ་བ་བཅུ། དེ་ང་དང་ངོ་མ་ཤེས་པའི་མ་རིག་པ། འོ་དེ་བོ་ཁྱེར་ཏེ་ན་ལྷ་མིའི་གོ་འཕང་ཐོབ་ཅེས་ལ་བར་ཆད་བཅོ་མཁན་པོ། འོ་དེ་བོ་ལའང་གོ་ན་འགྲིག་ག་ནོག། ད་དེ་བོ་ལ་དེ་ནི་ང་དང་ནམ་རྒྱུན་དུ་ད་ཅི་ནོག་དག་ས་ཡིན་ན་སྐབས་ལ་གོ་དགོས་ཤེས་ཚོ་དེ་ནི་སྲིད་པའི་རྩ་བ་མ་རིག་པ་ཞུ་གི་ད་ཀུན་ནས་བསླང་བ་དེ། ད་དེ་བས་བཞག་ས་དེ་ནི་ང་དང་ལས། ད་ཧོ་ད་ལས་མི་དགེ་བ་ཡང་ན་འཁོར་བ་ལ་འཁོར་བྱེད་ཅན་ནི་རྒྱུ་གཙོ་བོ་དེ་བས་བཞག་ས་འབྲས་བུ་དེ་ནི་འཁོར་བའི་ནང་གི་སྡུག་བསྔལ་མང་པོ་ཞིག་ང་དང་མྱོང་དགོས་ཤེས་ཅན་ཅིག་གྱུར་ཏེ་ཡོད་དེ་ནོག་པ། ད་འོ་དེ་བོ་ལ་དེ་ནི་ང་དང་སྒྲིབ་མཁན་ནི་སྒྲིབ་པ་བོ་ལ་གཙོ་བོ་ད་མ་རིག་པ་ཟེར་མཁན་ནི་ད་དེ་བོ་གོ་ན་འགྲིག་ཀྱག་སོང་པ་སང་། སྲིད་པའི་རྩ་བར་གྱུར་མཁན་ནི་མ་རིག་པ་དེ་བོ་ལ་ད་སྣ་ཁ་མང་པོ་གསུངས་ནོག། ད་དག་ས་ང་དང་མངོན་པར་མཛོད་དེ་ནང་ང་སྲིད་པའི་རྩ་བ་ཕྲ་རྒྱས་དྲུག། འདོད་ཆགས་དེ་བཞིན་ཁོང་ཁྲོ་དང་། ང་རྒྱལ་མ་རིག་ལྟ་བ་དང་། ཐེ་ཚོམ་ཡིན་ཏེ་དེ་དྲུག་ཀྱང་། འདོད་ཆགས་དབྱེ་བས་བདུན་དུ་བཤད། གསུངས་པ་དེ་ད་དེ་ཙོགས་སུ་ད་ང་དང་གཙོ་བོ་དེ་ལ་བརྟེན་ཏེ་ད་སྲིད་པའི་ཕྲ་རྒྱས་དྲུག་ཟེར་ལ་ཙོགས་སུ་མང་པོ་ཞིག་གསུངས་པ་ནོག། ད་དེ་ན་ནང་དོན་དག་མདོར་བསྡུས་ཏེ་ད་ང་དང་དག་ས་ང་དང་ཅི་ཞུ་ཆོག་ག་རེ་མ་རིག་པ་ཞུ་མཁན་པོ། འོ་ད་ཀ་བོ་གཙོ་བོ་ཁྱེར་ཏེ་ན་ཉོན་མོངས་པ་དེ་ནི་ང་དང་ཐར་མ་བཅུག་མཁན་ཉོན་མོངས་པ་ནང་རགས་ཏེ་ཡོད་མཁན་ནི་སེམས། ད་དེ་ནི་ང་དང་ནམ་རྒྱུན་ནས་དེ་བས་བཞག་སྟེ་ད་ང་དང་མངོན་མཐོའི་ངེས་ལེགས་ཐོབ་ཅེས་གོ་འཕང་དེ་ཐོབ་ཅེས་ལ་སྒྲིབ་མཁན་ནི་སྒྲིབ་པའོ། ད་དེ་བོ་ང་དང་གཙོ་བོ་གོ་བདེ་མོ་བཅོས་ཏེ་ཞུ་ན་ཉོན་མོངས་པའི་སྒྲིབ་པ་ཟེར་མཁན་པོ་ཐར་པ་དང་ཐམས་ཅད་མཁྱེན་པ་གཉིས་ཀའི་ནང་ནས་གཙོ་བོ་ཐར་པ་ཐོབ་པ་ལ་གེགས་བཅོ་མཁན། འོ་དེ་བོ་ལ་དེ་བར་ཆད་བཅོ་མཁན་པོ་ལ་ཞུ་ཡོད་ཀྱག། ཤེས་བྱའི་སྒྲིབ་པ་ཞུ་མཁན་པོ་ཐར་པ་དང་ཐམས་ཅད་མཁྱེན་པ་གཉིས་ཀའི་ནང་ནས་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་ལ་གཙོ་བོ་ང་དང་བར་ཆད་བཅོ་མཁན་གེགས་བཅོ་མཁན་པོ་ལ་ཤེས་བྱའི་སྒྲིབ་པ་ཟེར་ཏེ་ཞུ་ནོག། ད་ག་ཟུག་ཞིག་ཡིན་ན་མེད་ན་དོན་དག་གཙོ་བོ་ང་དང་མངོན་མཐོ་ལྷ་མིའི་གོ་འཕང་དང་ངེས་ལེགས་སངས་རྒྱས་སི་གོ་འཕང་དེ་བོ་ང་དང་ཐོབ་ཅེས་སི་འདོད་པ་ཡོད་དེ་ནོག་པ། འདོད་པ་ཡོད་དེ་ཡིན་ན་ཡང་དེ་བོ་ང་དང་ཐོབ་མ་ཐུབ་པ་ཡོད་མཁན་པོ་ཅི་བས་བཞག་སྟེ་མ་ཐོབ་པ་ཡིན་ཀྱག་ཞུ་ན། འོ་ད་བདག་འཛིན་མ་རིག་པ་ཞུ་མཁན་པོ་དེ་བས་བཞག་སྟེ་ད་གཏི་མུག་པའི་ཀུན་ནས་བསླངས་ཡོད་མཁན་པོས་བཞག་སྟེ་ད་ང་དང་ཐོབ་མ་ཐུབ་པ་ཡིན་ནོག་གསུངས་པ་མཛད་དོ་ནོག། ད་དེ་གཏི་མུག་གིས་བཞག་སྟེ་ཡོང་མཁན་ནི་ང་དང་ལས་མ་མང་པོ་ཞིག་བསགས་ནོག་པ། ད་དེ་ཙོགས་སི་ལས་བསགས་ཅེས་པོ་ལ་ཅི་ཡོད་ཀྱག་ཞུ་ན་དེ་ནི་དེ་ཚང་མ་མདོར་བསྡུས་ཏེ་ཁྱོང་ན་སྡིག་པ་མི་དགེ་བ་ཀ་བོ་རང་བཞིན་གྱི་ཁ་ན་མ་ཐོ་བའམ་བཅས་པའི་ཁ་ན་མ་ཐོ་བ་ཞུ་ས་ད་དེ་ཙོགས་སི་སྡིག་པ་གང་ཡིན་ལས། གང་ཡང་རུང་བ་བགྱིས་པ་རྣམས་ཟེར་ད་དེ་ཟུག་གི་རང་བཞིན་ནི་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ་ལ་བརྟེན་ཏེ་འོ་ད་ངས་དེ་ནི་མ་ལས་མ་མང་པོ་ཞིག་བསགས་ཅིག་ནང་ཡོངས་ཏེ་ཡིན་ཟེར་ཏེ་གསུངས་ཀྱག། ད་ཅི་ཡིན་ཀྱག་ཞུ་ན་ང་དང་སྤྱིར་བཏང་ནི་ད་གཏི་མུག་གི་དེ་བས་བཞག་སྟེ་མི་དགེ་བ་བཅུ་ཟེར་ར་ཙོགས་སེ་དེ་ནི་ཀ་བོ་ཁྱེར་ཏེ་ན་རང་བཞིན་ནི་སྡིག་པ་ཡིན་མཁན། ཁ་ན་མ་ཐོ་བ་ཟེར་ར་ན་མཉམ་པོ་ཁ་ཐོག་ནས་ང་དང་ཕུད་མི་ཕོད་པ་ཅན་ཅིག་ག་གོ་དགོས་ས་ཀྱག། ད་དེ་ཙོགས་སེ་བྱས་ནས་ང་དང་སྡིག་པ་མ་མང་པོ་ཞིག་བཅོས་ཏེ་ཡོད་མཁན། དེ་བོ་རང་བཞིན་ནི་སྡིག་པ་བཅོས་ཏེ་ཡོད་མཁན་ཅོ་ནོག། རང་བཞིན་ནི་ཁ་ན་མ་ཐོའམ་རང་བཞིན་ནི་དེ་ནི་ཉེས་པ་བསགས་ཏེ་ཡོད་མཁན། འོ་དེ་ནི་ང་དང་བཅས་པའི་ཁ་ན་མ་ཐོ་བ་ཞུ་ན་མཉམ་པོ་ད་ང་དང་ཕྱི་དྲོ་ཁ་ཟས་ཟ་ཅེས་ཟེར་ར་ཙོགས་སེ་ད་གཙོ་བོ་སངས་རྒྱས་བཅོམ་ལྡན་འདས་སི་དེ་ནི་ང་དང་དགེ་ཚུལ་སློང་ཀུན་ལ་ཁྲིམས་དེ་ནི་ང་དང་བཅའ་ད་མཛད་དེ་ཧ་ལ། ཀ་བོ་དེ་ནི་ང་དང་ཉི་མ་ཡོལ་བའི་སྟེང་ནས་དེ་ནི་ང་དང་འདོན་ཐང་འདོན་མི་ཆོག་གསུང་བ་མཛད་མཁན། འོ་དེ་ཙོགས་ཀུན་དེ་ནི་ང་དང་ད་དེ་ནང་འགལ་ཏེ་ཡོད་མཁན་ནི་སྡིག་པ་མ་མང་པོ་ཅིག་ང་དང་བསགས་ནོག་པ། ད་དེ་ཙོགས་སི་སྡིག་པ་ནང་ལྟུང་བ་བསགས་ཏེ་ཡོད་མཁན་ཚང་མ་ད་དེ་ཙོགས་ཅི་དང་ཅི་ཞིག་ཡིན་ན་ཡང་ཞུ་ནོག་ད། ད་རུང་ག་ཟུག་ཅིག་བཅོས་ཏེ་ཡོད་པ་ཡིན་ན་ཡང་ད་དེ་ཙོགས་ལས་བགྱིས་ད་བགྱིས་པ་རྣམས་ཞུ་ན་མཉམ་པོ་ད་ལས་བསགས་ཏེ་ཡོད་མཁན་པོ་ཚང་མ་ཞུ་ནོག། གང་ཡང་རུང་བ་བགྱིས་པ་རྣམས་གསུངས་ཏེ། སོང་པ་ས་ནེ་ད་ཡི་བའི་གནས་སྐབས་ལ་ང་ཏང་དག་ས་བཅས་པའི་ཁ་ན་མ་ཐོ་བ་ནང་རང་བཞིན་གྱི་ཁ་ན་མ་ཐོ་བ་ཞུ་མཁན་པོ་སྐོར་ལ་ཨིན་ན་ཟུག་གི་ང་ཏང་གཞུང་གུན་ནི་ནང་མ་མང་པོ་གསུང་ང་ནོག། ད་འདི་ལན་ང་ཏང་འགྲེལ་པ་གཙོ་བོ་དེ་ནི་ང་ཏང་དག་ས་ཁ་ཅིག་མ་ནེ་མཇལ་ཅེས་སྐབས་ཐོབ་མི་རུག། ད་དེ་གུན་ནི་ནང་ག་ཟུག་ཞིག་འགྲེལ་བཤད་མཛད་དེ་ཡོད་དེ་བོ་ཞུ་དགོས་ཤེས་ཁག་ཆེན་མོ་ཙོགས་ཤིག་ཚོར། གཞན་ད་ང་ཏང་ཨིན་ན་ཟུག་གི་ཡུལ་སྐོར་ལ་བཅས་རང་སྐོར་ལ་མ་མང་པོ་ཡོད་ཀྱག། ད་དེའི་སྐོར་ལ་ཞུ་ན་ཡང་དེ་ནི་ང་ཏང་དག་ས་ལས་དང་པོ་པའི་ཕི་ཡ་གཙོ་བོ་ཡུ་ང་ཏང་ཞུས་པ་སང་ན་ཡང་ང་ཏང་ཡི་བའི་ནང་ནེ་དེ་ནི་ཁ་ཅིག་དགག་བཞག་སྤོང་གསུམ་མང་པོ་ཞིག་ཞུ་ན་ཅོ་རེ་ཡང་དེ་བའི་ཁ་ནེ་ཉེ་རང་འུ་ན་ཐུགས་ཕན་སོས་དང་མེད་དང་བསམ་ཤེས་ཤིག་ཡིན་ནོག། འོ་དེ་སོང་པ་སང་ནེ་ད་ང་ཏང་ཡི་བོ་ལ་སྣ་ཁ་བཞི་ཙམ་ཅིག་གསུང་ང་ནོག་ལ། བཅས་པའི་ཁ་ན་མ་ཐོ་བ་དང་རང་བཞིན་གྱི་ཁ་ན་མ་ཐོ་བ་ཞུ་མཁན་པོ་ལ། ད་ང་ཏང་གོ་མ་ཀའོ། ད་གཉིས་ཀ་ཡིན་མཁན་པོ་བཅས་པའི་ཁ་ན་མ་ཐོ་བ་ཡིན་མཁན་རང་བཞིན་ནི་ཁ་ན་མ་ཐོ་བ་ཡིན་མཁན་ཅིག་ཡོད་ཀྱག་ན་གཅིག་གཅིག་པོ། ད་དེ་བོ་ཀ་བོ་ཞིག་ཡིན་ཀྱག་ཞུ་ན། དེ་ནི་ང་ཏང་དགེ་སློང་གི་སྡོམ་པ་ཡོད་མཁན་ཡིན་འགྲོ། དགེ་ཚུལ་གྱི་སྡོམ་པ་ཡོད་མཁན་ཅིག་ཡིན་འགྲོ། སུ་ཞིག་དགེ་ཚུལ་དགེ་ཚུལ་སློང་སུ་དང་སུ་ཞིག་ཡིན་ན་ཡང་། དེ་བས་དེ་ནི་ག་ཟུག་ང་ཏང་སེམས་ཅན་ཅིག་གི་སྲོག་བཅད་ད་ཡོད་ན། འོ་ད་དེ་སྲོག་བཅད་མཁན་པོའི་སྡིག་པ་བོ་ཅི་གྱུར་ཏེ་ཡོད་ཞུ་ན་བཅས་པའི་ཁ་ན་མ་ཐོ་བ་ཡིན་ནོག་ལ་རང་བཞིན་ནི་ཁ་ན་མ་ཐོ་བ་ཡིན་ནོག་གསུང་ང་ནོག། ད་ག་ཟུག་པ་ཡིན་ཀྱག་ཞུ་ན་ང་ཏང་ཁོ་རང་སྡིག་པ་རང་བཞིན་ནི་ང་ཏང་དགེ་སློང་གི་ཅོ་མི་ཆོག་ཅེས་མ་ཚད་པས་དེ་ནི་ང་ཏང་སྲོག་གཅོད་པ་ཟེར་མཁན་པོ་དམིགས་བསལ་ལ་ང་ཏང་དགེ་སློང་གི་སྡོམ་པའི་ཁ་ད་ང་ཏང་ནན་ཏེ་སངས་རྒྱས་སི་དེ་ནི་ང་ཏང་བཀག་མཛད་མཁན་ནི་སྡོམ་པ་ཞིག་འབྲེལ་ཏེ་ཡོད་པ་སང་དེ་བའི་ཁ་ནེ་ཡང་བཅས་པའི་ཁ་ན་མ་ཐོ་བ་ཡིན་ཟེར་ཏེ་གསུང་ང་ནོག་ཧ་ལ་ལེ། ད་དེའི་སྟེང་ནེ་ང་ཏང་བཅས་པའི་ཁ་ན་མ་ཐོ་བ་ཡིན་མཁན་ལ་རང་བཞིན་ནི་ཁ་ན་མ་ཐོ་བ་མ་ཡིན་མཁན་པོ་དེ་ནི་དེ་ཙོགས་སེ་དགེ་སློང་པའི་ཁེ་ཏེ་ན་རྩྭ་སྔོན་པོ་ཞིག་བཅད་མཁན་པོ། དེ་ནི་ང་ཏང་མཉམ་པོ་མཉམ་པོ་རྩྭ་སྔོན་པོ་བཅད་མཁན་དང་ཕྱི་དྲོ་ཁ་ཟས་ཟ་ཅེས་པོ་ཙོགས་པོ་ཁེ་ཏེ་ན་འོ་ད་བཅས་པའི་ཁ་ན་མ་ཐོ་བ་གྱུར་ཏེ་ཡོད་ཀྱག་པ་ཡིན་ནའང་རང་བཞིན་ནི་ཁ་ན་མ་ཐོ་བ་མ་ནོག་ཟེར་ཏེ་གསུང་ང་ནོག། ད་དེ་ཁ་ནེ་ཁེ་ཏེ་ན་ད་ང་ཏང་སྣ་ཁ་ཀ་བོ་ཁེ་ཏེ་ན་གཅིག་གཅིག་ད་རང་བཞིན་ནི་སྡིག་པ་ཡིན་མཁན་ལ་དེ་ནི་བཅས་པའི་སྡིག་པ་མ་ཡིན་མཁན་པོ་ཀ་བོ། འོ་དེ་ནི་ང་ཏང་སྐྱབས་འགྲོའི་སྡོམ་པ་ཙམ་ཞིག་ཡང་མ་ནེ་མ་ཞུས་མཁན་ཅིག་ཡོང་ནོག་པ། ད་སྡོམ་པ་མ་ནེ་མ་ཞུས་མཁན་ཅིག་ཡོང་ནོག། དོན་དག་པོ་ང་ཏང་སྡོམ་པ་ཞུས་ན་སྡོམ་པ་ཚང་མའི་སང་སྔན་ལ་སྐྱབས་འགྲོའི་སྡོམ་པ་བོ་ཆ་དགོས་ས་ནོག་པ། སོང་པ་སྐྱབས་འགྲོའི་སྡོམ་པའང་མ་ནེ་ཞུ་མྱོང་མེད་མཁན་ནི་མི་ཞིག་གིས་དེ་ནི་སེམས་ཅན་ནི་སྲོག་བཅད་ད་ན་ཀ་ཏོ་དེ་བོ་ཁོ་རང་བཞིན་ནི་ཁ་ན་མ་ཐོ་བ་རང་བཞིན་ནི་སྡིག་པ་ཞིག་གྱུར་ཏེ་ཡོད་ཀྱག་པ་ཡིན་ནའང་བཅས་པའི་སྡིག་པ་བོ་གྱུར་ཏེ་མེད་ཀྱག། ཅི་ཡ་ཞུ་ན་དེ་ནི་ཁོའི་སེམས་ཅན་ཀ་བོ་ཁེ་ཏེ་ན་སྲོག་མི་བཅད་ཟེར་མཁན་ནི་སྐྱབས་འགྲོའི་སྡོམ་པ་ནང་ཁས་ལེན་ཁོས་མ་བཅོས་པ་སྐྱབས་འགྲོའི་སྡོམ་པ་ཞུ་མྱོང་མེད་པ་སང་དེ་ཁས་ལེན་པོ་ཁོས་བཅོས་ཏེ་མེད་ཀྱག། སོང་པ་སང་བཅས་པའི་སྡིག་པ་བོ་བསགས་མེད་ཀྱག་པ་ཡིན་ནའང་རང་བཞིན་ནི་སྡིག་པ་ཁོ་བསགས་ཏེ་ཡོད་དེ་ནོག་ཟེར་ཏེ་གསུང་ང་ནོག། ད་དེ་ཁ་ནེ་ང་ཏང་ཡིན་ད་གཉིས་ཀ་མ་ཡིན་མཁན་ཙོགས་པོ་དེ་ཙོགས་པའི་སྐྱབས་འགྲོའི་སྡོམ་པ་ཁས་ལེན་མེད་མཁན་ནི་མི་བོའི་ཁེ་ཏེ་ན་དེ་ནི་ང་ཏང་རྩྭ་སྔོན་པོ་བཅད་ད་ན་དེ་ནི་དེ་བོ་ཁེ་ཏེ་ན་བཅས་པ་མ་ཡིན། དེ་ནི་ཀ་བོ་རང་བཞིན་ནང་མ་ཡིན་མཁན་ནི་སྡིག་པ་ཅི་རང་གཉིས་ཀ་མ་ཕོག་མཁན་པོ་གྱུར་ཏེ་ཡོད་དེ་ནོག་ཟེར་ཏེ་ད་ཡུ་གཙོ་བོ་དེ་ནི་མཁན་པོ་ཀུན་འཕེལ་ལས་འགྲེལ་པ་འོ་ནི་ནང་ང་འོ་ད་ཅི་རང་གི་སྐོར་པོ་དེ་ཟུག་ཞིག་གསུང་ང་མཛད་དེ་ཡོད་དེ་ནོག། ད་སོང་པ་སང་ནི་ང་ཏང་ད་སྤྱི་ཚོགས་ཟེར་ན་ང་སྤྱིར་བཏང་ནས་ཁག་ཆེན་མོ་ཁ་ཅིག་ཞུ་དགོས་ཤེས་འདུག་ཧ་ལ་ལ། ཅི་ཞུ་ན་ང་ཏང་ད་དང་དེ་རིང་མི་སྐྱ་འོ་ནི་དེ་ནི་ང་ཞ་སངས་རྒྱས་བཅོམ་ལྡན་འདས་སི་ཁ་ནས་ཀ་བོ་རྒྱུད་དེ་ཡོང་ཁ་ནས་སྡོམ་པ་ཞུས་ཏེ་མེད། སོང་པ་སང་ང་ཞ་སྡོམ་པ་མ་ཞུས་པ་ང་ཞ་ཅི་ཅོ་ཅོ་ཙོགས་ཤིག་ཡིན་བསམ་ཁ་ནས་བསམ་བློ་འཁོར་ཏེ་དེ་ནི་མི་སྐྱའི་རྟེན་ཅིག་ཙོགས་ཤིག་ཡིན་ན། ཡང་ན་ང་ཏང་སྐྱབས་འགྲོའི་སྡོམ་པ་ཅིག་ཞུ་མྱོང་མེད་མཁན་ནི་མི་ཞིག་ཡིན་ན། དེ་ནི་འཇིག་རྟེན་ནི་ནང་ང་མ་ནེ་ཅི་ཚང་མ་ཅོ་ཆོག་ཆོག་ཡིན་མཁན་ཙོགས་ཤིག་བསམ་པ་འཁོར་ཏེ། ཡང་ང་ཏང་ཆང་འཐུང་ནའང་འཐུང་ཆོག་ཅེས། ང་ཏང་ད་ཅི་ལོ་སྲོག་བཅད་ནའང་བཅད་ཆོག་ཅེས། དེ་ཙམ་སྡིག་པ་མེད་མཁན་ཙོགས། ད་དེ་ཙོགས་མ་མང་པོ་ཅིག་ང་ཏང་ད་ར་ཡོད་མི་སྲིད་པ་མ་ནོག། ད་རང་ད་རིན་ཅིག་ན་ཡོད་དེ་ནོག་ཧ་ལ། འོ་དེ་སོང་པ་སང་ནི་ད་སྤྱིར་བཏང་ནས་བསམ་པ་བཏང་དགོས་ཤེས་མ་ཁག་ཆེན་མོ་ཀྱག། ཅི་ཡ་ཞུ་ན་སྡིག་པ་མི་དགེ་བ་ཟེར་མཁན་པོ་ང་ཏང་ཉེས་པ་ནང་ལྟུང་བ་ཕོག་མི་ཕོག་གི་སྤེ་ར་མ་ནེ་མེན་པ། རང་རང་སོ་སོ་བསམ་བློ་བཏང་བཏང་བཏང་སྟེ་ཁྱེར་ན་མཉམ་པོ་ད་བདེན་པའི་རང་ང་སྐྱིད་པོ་དགོས་ཤེས་རག་སྡུག་པོ་དགོས་ཤེས་རག་བདེ་བ་དགོས་ཤེས་རག་སྡུག་བསྔལ་དགོས་ཤེས་རག་དྲི་བ་བཏང་ན་མཉམ་པོ་འོ་ང་སྐྱིད་པོ་དགོས་ཤེས་རག་བདེ་བ་དགོས་ཤེས་རག་སྡུག་བསྔལ་དགོས་ཤེས་མི་རག་བསམ་མཁན་ནི་བསམ་བློ་ཡོང་ང་ན་ སྐྱིད་པོ་ཡོང་ཅེས་ཅན་ནི་རྒྱུ་སྣ་རེ་རེ་ཡིན་ན་ང་དང་ཚང་མ་འཛེམས་ཏེ་སྲུང་དགོས་ཤེས་ཅན་དང་། སྡུག་པོ་མི་ཡོང་ཅེས་སི་རྒྱུ་སྣ་ཁ་རེ་རེ་ཡིན་ན་ང་དང་སྤང་དགོས་ཤེས་ཅན་ཐག་རིང་མོ་བོར་དགོས་ཤེས་ཅན་ན་ཁག་ཆེན་མོ་ཡིན་པ་སང་། ད་དེ་བོ་རང་ཡིན་ཐོག་པའི་ཁ་ང་དང་དྲི་བ་བཏང་སྟེ་རང་ན་རང་ཡིན་དེ་ནི་དེ་བོ་ལ་ང་དང་ལན་བཙལ་ཏེ་ལམ་ནས་འགྲུལ་དགོས་ཤེས་ཅན་ཁག་ཆེན་མོ་ཡིན་ཀྱག། དེ་མེད་ན་ང་དང་ཅི་ཆོག་ག་རེ་ད། སངས་རྒྱས་བཅོམ་ལྡན་འདས་སི་ད་ཡུ་ཐབས་མཁས་པའི་ཐོག་ནས་ན་མི་ན་མང་པོ་ཞིག་གསུངས་ཏེ་ཀྱང་སྣ་ཚོགས་ཤིག་ཧ། ཀ་བོ་པ་རི་ག་སངས་རྒྱས་བཅོམ་ལྡན་འདས་སི་དེ་ནས་ག་ཟུག་ང་དང་ད་བྱས་པ་ཚང་མ་དེ་ནས་རང་བཞིན་ནས་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ་གཉིས་ཀའང་དེ་ནས་བཙོག་ཡིན་ཟེར་ཏེ་གསུང་བ་མཛད་མཁན་ནི་མདོའང་ཡོད་དེ་ནོག། ད་དེ་བོ་དེ་ནས་ང་དང་ཡིན་མདོ་གཙོ་བོ་གཙོ་བོ་ད་ང་དང་དེ་ཟུག་འགྲེལ་བཤད་མཛད་མཁན་ནི་དེ་བོ་ནས་ཁུངས་གཏུགས་ས་གཙོ་བོ་སངས་རྒྱས་བཅོམ་ལྡན་འདས་ཀྱིས་དེ་ནས་སྡིག་པ་ཅི་ཡང་མི་བྱ་ཞིང་དགེ་བ་ཕུན་སུམ་ཚོགས་པར་སྤྱད། འདི་ནི་སངས་རྒྱས་ཐམས་ཅད་ཀྱི་འདུལ་བ་བསྡུས་ཏེ་བསྟན་པ་ཡིན་གསུང་བ་མཛད་མཁན་ནི་འོ་ད་དེའི་མདོ་ལུང་པོ་ལ་ཁུངས་གཏུགས་ཏེ། འོ་ད་ང་དང་བཅས་པའི་ཁ་ན་མ་ཐོ་རང་བཞིན་ནས་ཁ་ན་མ་ཐོ་བ་མེད། ཀ་བོ་ཁྱེད་ལྟ་ན་ཚང་མ་སུ་ཞིག་གི་བདེ་བ་དགོས་ཤེས་ཡོད་ན། དེ་ནས་རང་བཞིན་ནས་སྡུག་བསྔལ་ཅི་ལོ་ང་དང་མི་དགེ་བ་གཅིག་པོ་ཙམ་མ་ཡིན་པ། དེ་ནས་ཚང་མ་ལ་མགོ་མ་ནས་ཁོ་རང་སེམས་ཅན་ཚང་མ་ལ་དེ་ནས་ཀ་བོ་སངས་རྒྱས་སི་བཅས་པ་མཛད་དེ་ཡོད་ཟེར་ཏེ་འགྲེལ་ལ་ནོག། ཅི་ཡ་ཞུ་ན་སྡིག་པ་ཅི་ཡང་མི་བྱ་ཞིང་ཟེར་མཁན་པོ་མགོ་མ་ནས་སུ་ཚང་མ་ཁྱེད་ཅག་རང་བདེ་བ་དགོས་ས་འགྲོ་ཁྱེད་ཅག་རང་སྐྱིད་པོ་དགོས་ས་ན། ཁྱེད་ཅག་མི་སྐྱ་ཡིན་ན་ཡང་ཁྱེད་ཅག་སྡོམ་པ་མི་སྲུང་མཁན་ཅིག་ཡིན་ན་ཡང་སྡོམ་པ་སྲུང་དགོས་ས་ནོག། ཁྱེད་ཅག་དེ་ནས་ང་དང་མི་སྐྱ་ཡིན་པ་ཡིན་ན་ཡང་དེ་ནས་ཕྱི་དྲོ་ཁ་ཟས་སྤངས་ནའང་དགེ་བ་ཐོབ་པ་ནོག། འོ་དེ་ཙོགས་སུ་དེ་ནས་ང་དང་ཡིན་ད་ཆང་སྤངས་ན་ཡང་དེ་ནས་ང་དང་ཆང་ད་སྤང་བ་དང་དེ་ཙོགས་ཚང་མ་དེ་ནས་ཀ་བོ་དགེ་བ་ཐོབ་པ་ནོག་ཟེར་ཏེ་གསུང་བ་ནོག་ཁ་ལ། འོ་དེ་སོང་པ་སང་དགེ་བ་ཕུན་སུམ་ཚོགས་པར་བྱ་གསུང་བ་ན་མཉམ་པོ་དེ་ནས་དགེ་བ་བོ་ཁྱེད་ལྟ་ན་ང་དང་སྡོམ་པ་བླངས་ཏེ་ཡོད་མཁན་ནི་དགེ་བ་གཅིག་པུ་ཞིག་མ་ནི་མིན་པ། དེ་བོ་ང་དང་སྡོམ་པ་བླངས་མཁན་ནི་མ་ནི་སྲུང་མི་ཆོག་ཅེས་ཁྱིམ་པ་བོ་ནི་སྲུང་མི་ཆོག་ཅེས་དེ་ཟུག་མ་ནི་མིན་པ། དེ་ནི་ང་དང་སྲུང་ཐུབ་པ་ན་སུ་ཞིག་ཡིན་ན་རང་རང་སོ་སོ་དཔག་ཚད་དང་ནུས་ཚད་ལ་བསྟུན་ཏེ་དགེ་བ་བོ་སྲུང་ན་འོས་པ་ཅན་ཅིག་ཡིན་ནོག་ཟེར་ཏེ་གསུང་བ་ནོག། སོང་པ་སང་ང་དང་མི་སྐྱའི་རྟེན་ཅན་ཅིག་ཡིན་པ་ཡིན་ན་ཡང་ཁོ་ཅི་ལོ་ང་དང་གཙོ་བོ་སྡོམ་པ་ཟེར་མཁན་པོ་རང་གི་སེམས་མི་སྟེང་ལ་སྡོམ་དགོས་ཤེས་ཅན་ཡིན་ནོག་བ། འོ་དེ་སོང་པ་ང་དང་ཕི་ལོག་བའི་ད་ཅི་ཆོག་ང་དང་ན་བཟའ་འོན་ལ་བརྟེན་ཏེ་སྡོམ་པའི་གཟུགས་ཅན་སྒྲུབ་བྱེད་ཡོང་ང་ནོག། ཡིན་ན་ཡང་སྡོམ་པ་ཟེར་མཁན་པོ་གཙོ་བོ་དེ་ནི་ང་དང་རྣམ་པར་རིག་བྱེད་མ་ཡིན་པའི་གཟུགས་ཟེར་ཏེ་གསུངས་འདུག་བ། ད་སོང་པ་སང་ནི་བསྟན་དུ་མེད་ཅིང་ཐོགས་པ་མེད་པའི་གཟུགས་སམ་བསམ་པའི་རང་གཟུགས་ཞེས་བྱ་ཟེར་ཏེ་ད་མཛོད་དེ་འགྲེལ་པ་འོ་ན་དེ་ཟུག་གསུངས་པ་སང་དེ་ནི་ང་དང་བསྟན་མེད་ཐོགས་མེད་དེ་གཟུགས་བསམ་པའི་རང་གཟུགས་ཅན། ད་དེ་ཙོགས་སེ་ང་དང་མི་སྐྱའི་རྟེན་ཅན་ལ་ཡང་དེ་ཙོགས་ང་དང་ཡོང་བ་ན་མི་སྐྱའི་དགེ་སློང་ཡང་ཡོང་སྲིད་ཅེས་ཟེར་ནོག། མི་སྐྱའི་དགེ་ཚུལ་ལའང་ཡོང་སྲིད་ཅེས་ཟེར་ནོག། སོང་པ་སང་ནི་ད་དེ་བོ་གཙོ་བོ་ང་དང་སྡོམ་པ་ཟེར་མཁན་པོ་སེམས་མི་ཐོག་པས་ན་ང་དང་སྡོམ་དགོས་ས་ཀྱང་། དེ་སོང་པ་སང་ནི་དེ་ནི་ང་དང་དགེ་སློང་སོགས་སུ་གྱུར་ཏོ་སྙམ་པའི་ཤེས་པ་འདི་རྣམས་བསྟན་དུ་མེད་ཅིང་ཐོགས་པ་མེད་པའི་གཟུགས་སམ་བསམ་པའི་རང་གཟུགས་ཞེས་བྱ་ཟེར་ཏེ་ད་སྡོམ་པ་ཁས་ལེན་བཅོ་ན་ང་དང་ཚང་མ་འདི་རིང་ནས་ཕར་ན་ང་ཡང་ད་ཁྱེད་རང་དེ་ནི་ང་དང་དགེ་སློང་སྡོམ་པ་ཡིན་ཐོབ་ཟིན་ཁྱེད་རང་དགེ་ཚུལ་ཡིན་བསམ་མཁན་ནི་བསམ་པ་གཏོང་ཟེར་ན་མཉམ་པོ་དེ་ནི་ང་དང་ཡང་ད་ངོ་བོ་ད་ང་དགེ་སློང་གྱུར་སོང་། ང་དགེ་ཚུལ་ལ་གྱུར་སོང་། ང་དགེ་བསྙེན་ལ་གྱུར་སོང་། འོ་དེ་ནི་དེ་ན་ཚོ་ང་དེ་ནི་ད་ཅི་ལོ་བསྙེན་གནས་ཡན་ལག་བརྒྱད་སྲུང་མཁན་ནི་འོ་ད་མི་སྐྱ་དེ་ནི་ཁ་བོ་ང་དང་དགེ་བསྙེན་ཡང་དག་པ་ཞིག་གྱུར་སོང་བསམ་མཁན་ནི་བསམ་བློ་བཟང་པོ་ཞིག་རང་སེམས་མི་ཐོག་པའི་ཁར་སྡོམ་མེད་ན་འོ་དེ་ན་ཁ་ནི་ད་ང་དང་ཅི་ནོག་ཟེར་ན་ད་སྡོམ་པ་ལེན་མཁན་གྱུར་ཏེ་ཡོད་དེ་ནོག་བ། འོ་དེ་སོང་པ་སང་གཙོ་བོ་ད་ང་དང་སེམས་ནང་རག་ལས་ཏེ་ཡོད་དེ་ནོག། དེ་ཡིན་མཁན་པའི་བྱས་ཏེ་དེ་ཙོགས་སུ་སྡོམ་པ་ང་དང་ཐོབ་སྟེ་ད་རྟེན་ག་ཟུག་ཞིག་གི་ཐོག་སྲུང་ན་ཡང་དགེ་བ་མ་ནི་ཡོད་པ་སང་། ད་དག་ས་ང་དང་སྐྱོབ་པ་རིན་པོ་ཆེ་དགོངས་གཅིག་ཚོགས་གོ་ནས་ན་ཆོས་ཀྱི་རྒྱལ་པོ་འགྲོ་བ་སྤྱི་ལ་གཅེས་ཟེར་ཏེ་ད་འགྲོ་བ་ཚང་མ་ལ་དེ་ནི་ང་དང་གཅེས་པ་མཛད་དེ་ཡོད་དོ་ནོག། མ་ནི་རབ་བྱུང་ངི་རྟེན་གཅིག་པུ་ཞིག་ག་མཛད་དེ་ཡོད་མཁན་མེན་ནོག་ཟེར་ཏེ་གསུང་ང་ནོག། འོ་དེ་ན་གཙོ་བོ་དེ་ནི་ང་དང་འགྲོ་བ་གང་གིས་འདས་ཀྱང་ཉེས་པ་འབྱུང་གསུངས་སོ། དེ་ནི་ང་དང་སུ་ཞིག་གིས་དེ་བོ་ན་ང་དང་འགལ་ཏེ་ཆ་ན་སུ་ཞིག་གིས་དེ་ནི་ང་དང་སྲོག་གཅོད་ཅེས་ཅན་པོ་ཁོ་མི་སྐྱ་ང་དང་སྡོམ་པ་མ་ལེན་མཁན་ཅིག་ཡིན་སྤེ་ར་མ་ནི་མེད་པ་སྲོག་གཅོད་པ་ཁོ་རང་བཞིན་ནི་ཁོ་རང་སྡིག་པ་བསགས་ཏེ་ཡིན་ནོག། དེ་བོའང་ཁྱེད་ད་ན་མགོ་མ་མགོ་མ་ན་སངས་རྒྱས་བཅོམ་ལྡན་འདས་སི་སྲོག་པོ་ཁྱེད་རང་མ་གཅོད་ཟེར་ཏེ་མགོ་མ་ན་གསུངས་ཚར་ཏེ་ཡིན་ནོག། ཡིན་ནའང་གཙོ་བོ་ད་དགེ་སློང་ཀུན་ལ་གཙོ་བོ་ཆོས་སི་གསུང་ཆེ་མེད་ནི་ངོ་མ་ང་དང་ངི་ཁོ་སྲོག་བཅད་དེ་སྡུག་བསྔལ་ཞིག་བཏང་ན་དེ་བའི་སྡུག་བསྔལ་ལས་འབྲས་བུ་རང་སྡུག་བསྔལ་ཞིག་མྱོང་དགོས་ཤེས་ཡིན་པ་སང་དེ་ནི་དེ་ཙོགས་སི་སྡུག་བསྔལ་ལས་རང་མྱོང་དགོས་ཤེས་ཅན་ནི་ཐད་པོ་མེད་ན་དགའ་མོ་མེད་ན་མྱོང་ཐུབ་ཅེས་ཅན་ནི་ད་ང་དང་ཅི་ཆོག་ག་རེ་བཟོ་ད་མེད་ན་དེ་མགོ་མ་ནི་ཁྱོད་རང་དེ་སྲོག་པོའང་གཅོད་ཅེས་མེད་ཀྱག་ཟེར་ཏེ་གསུངས་ཚར་ཏེ་ནོག། འོ་དེ་གསུངས་པ་སང་དེ་མགོ་མ་ནི་ང་དང་ཚང་མ་ལ་ད་ཁ་བོ་བཅས་པའི་ཁ་ནས་མ་ཐོབ་པ་འགྱུར་ར་ནོག་གསུངས་པ་མགོ་མ་ནི་བཅས་པ་མཛད་ཚར་ཏེ་ནོག། ཅོ་མི་ཆོག་ཅེས་ཅན་པོ་སངས་རྒྱས་སི་མགོ་མ་ནི་ང་དང་ཚང་མ་ལ་དེ་ནི་བཀའ་སྩལ་ཚར་ཏེ་ཡོད་དེ་ནོག་ཟེར་ཏེ་གསུངས་ནོག། ད་དེ་མ་ཚད་པའི་བསྲུང་བའི་ཕན་ཡོན་ཡང་ནི་ཀུན་ལ་འབྱུང་ཟེར་ཏེ་གསུངས་འདུག་བ། དགོངས་གཅིག་ན་གསུངས་པ་སང་ནི་ད་སྡོམ་པ་ཞིག་གལ་ཏེ་སུ་ག་ཅིག་བསྲུང་བ་ན་ ད་ང་ཞ་མི་སྐྱེ་རྟེན་ཡིན་གསུངས་པ་སང་ང་ཞ་ཅི་ཆོག་སྐྱབས་འགྲོ་སྡོམ་པ་ཞིག་ད་ཡོད་པ། ད་ང་ཞ་དགེ་བསྙེན་ན་ག་རེ་རེ་གཉིས་རེ་མ་ནེ་སྲུང་ཁྱུ་ད་མི་རག། ད་ཅི་དེ་བོ་ལ་ཅང་ཅི་ལོ་བྱིན་རླབས་ཤིག་ཡོང་ང་དེ་ཕན་ཡོན་ཅིག་ཡོང་ང་དེ་བསམ་ཁན་ན་བསམ་པའང་ཡོང་མི་ཤེས་པ་མ་ནོག། དེ་སོང་པ་སང་ད་ང་དང་ན་ག་རེ་རེ་མ་ནེ་སྲུང་མ་ཐུབ་ན་ཡང་ཕན་ཡོན་མ་ནེ་མང་པོ་ཞིག་ཡོང་ང་ནོག་འོ་ཟེར་ཏེ་གསུངས་ནོག་ཧ་ལ། སུ་ཞིག་གིས་ང་དང་བསམ་པ་རྣམ་དག་བཅོས་ཏེ་སྡོམ་པ་རྒྱལ་ལ་སྲུང་ཐུབ་པས་ན་མི་སྐྱེ་རྟེན་ཅན་ཡིན་པ་ཡིན་ན་ཡང་ཁོའི་མི་སྐྱེ་རྟེན་ཅིག་གི་མ་ནེ་སྲུང་ཅེས་སོ། དེ་ནི་ང་དང་སེམས་མི་ཐོག་པ་ག་ནེ་སྲུང་བ། འོ་འཛེམ་ཅེས་སོ། སེམས་མི་ཐོག་ནེ་འཛེམ་དགོས་པ། འོ་དེ་ཡིན་ཁན་བེ་ཅེས་ཏེ་དེ་ཟུག་གི་དེ་ནི་ང་དང་བསགས་ཏེ་ཡོད་ཁན་ནི་དགེ་བ་བོ་ཁྱེད་ད་ན་དེ་ནི་ཀ་བོ་དགེ་བ་བྱིན་རླབས་ཆེན་མོ་ནུས་པ་ཆེན་མོ་སྟོབས་ཆེན་མོ་གཟི་བརྗིད་ཆེན་མོ་ཅན་ཡོང་ང་ནོག་ཟེར་ཏེ་གསུངས་ཡོད་ཀྱག། འོ་དེ་སོང་པ་ཨི་བོ་ཁྱིམ་པའི་རྟེན་ཅན་ཅིག་གི་ད་ཀ་བོ་ཁྱེད་ད་ན་ང་དང་སྡོམ་པ་ཅིག་སྲུང་དོག་དེ་བོ་ལ་དེ་ཙམ་མེད། ཨི་བོ་རབ་བྱུང་གི་རྟེན་ཅན་ཅིག་གི་སྡོམ་པ་སྲུང་དོག་ཁོ་ལ་བྱིན་རླབས་ཆེན་མོ་ཡོད་ཟེར་ཏེ་ཁྱད་ཡོད་པ་མ་ནེ་མེད། བྱིན་རླབས་དེ་བོ་འཇུག་མི་འཇུག་ཟེར་ཁན་བོ་རང་ངི་སྡོམ་པ་སྲུང་མི་སྲུང་ན་རང་ངི་ཉམས་ལེན་ཅོ་མི་ཅོ་དེ་ཟུག་ལ་རག་ལས་ཏེ་ཡོང་ང་ནོག་ཟེར་ཏེ་གསུངས་ཡོད་ཀྱག། འོ་དེ་སོང་པ་སང་ད་གཙོ་བོ་ང་དང་ཅི་ཡིན་ཀྱག་ཞུ་ན་དེ་ཙོགས་སུ་སྡོམ་པ་སུ་དང་སུ་ཞིག་གིས་སྲུང་བའི་ནང་སྡོམ་པ་སྲུང་ཅེས་སི་ནུས་པ་ན་སྡོམ་པ་སྲུང་ཅེས་སི་བྱིན་རླབས་ཀུན་ལ་ཁྱད་ཡོད་པ་མ་ནེ་མེད་པ་ཡོང་ང་ནོག་ཟེར་ཏེ་གསུངས་ང་ནོག། འོ་དེ་སོང་པ་ད་ཨི་བོ་སྤྱི་དང་རང་བཞིན་ཁ་ནས་མ་ཐོབ་ཅིག་ཟེར་ཏེ་ད་དགོངས་གཅིག་གི་ནང་བཅས་པའི་ཁ་ནས་མ་ཐོབ་པ་དང་རང་བཞིན་ནི་ཁ་ནས་མ་ཐོབ་པ་གཉིས་ཀ་སྐོར་ལ་ད་མ་མང་པོ་ཞིག་གསུངས་ཏེ་ཡོང་ང་ནོག། ད་དེ་སོང་པ་སང་ནི་ད་དོན་དག་ང་དང་གོ་བདེ་བོ་བཅོས་ཏེ་ད་དེ་བས་དགོངས་གཅིག་གི་ནང་ད་ང་དང་ངོ་བོ་གཅིག་ཡིན་ཁན་ནི་སྤེ་ར་ད་མ་ནེ་མེན་ཀྱག་པ་ཡིན་ན་ཡང་གཙོ་བོ་ཁོ་ང་དང་དངོས་དང་ཤུགས་གཉིས་ཀའི་ཁ་ནས་ད་ཁ་བོ་འབྲས་བུ་སྡུག་བསྔལ་འབྱུང་ཅེས་དང་སྐྱིད་པོ་མི་ཡོང་ཅེས་ཅན་བཏང་ཁན་ཅིག་ཅིག་གྱུར་ཏེ་ཡོད་དེ་ནོག་ཟེར་ཏེ་ད་དངོས་ཤུགས་གང་ཟུག་ཞིག་ཁྱད་ཅིག་ཡིན་ན་དེ་མ་ནེ་ང་དང་སྡུག་བསྔལ་ཡོང་སྟངས་པོ་ལ་ན་ག་ཙོགས་ཙོགས་ཤིག་གྱུར་ཏེ་ཡོད་དོ། གཉིས་ཀའི་ཆ་ནས་ཡང་སྡུག་བསྔལ་ཡོང་ཅེས་ཅན་ཡོང་ནོག་ཟེར་ཏེ་གསུངས་འདུག་བ། སོང་པ་སང་ད་རིང་ང་ལ་ང་དང་ཀ་བོ་སྐྱབས་འགྲོ་སྡོམ་པ་མ་ནེ་ཁས་ལེན་མེད་ཁན་ནི་མི་ཞིག་གིས་དེ་ནི་ང་དང་ད་ཅི་ཆོག་སྲོག་བཅད་ཁན་ཙོགས་ཤིག་བཅོས་ནང་ཁོ་སྐྱབས་འགྲོ་སྡོམ་པ་ཁོ་ཁས་ལེན་མེད་ཁན་ཞིག་གིས་མ་ནེ་མེན་པ། དེ་བོ་ཁྱེད་ད་ང་དང་སྟབས་དང་ཨི་ཟུག་ཞིག་རྒྱུ་ཡིན་བཞག་སྟེ་ཡིན་ནོག་བ། ད་སྐྱབས་འགྲོ་སྡོམ་པ་ཞུ་ཅེས་ཆ་མ་ཆ་སྟབས་ཅིག་ལ་བརྟེན་ཏེ་དེ་མེན་ན་ཁོ་ཁོ་རའི་སྡིག་པ་ང་སྐྱབས་འགྲོ་སྡོམ་པ་ཁས་ལེན་བཅོས་ཏེ་མེད། དེ་སོང་པ་སང་ངའི་སྡིག་པ་ཅི་བཅོས་ནའང་འགྲིག་ཅེས་ཡོད་ཟེར་ཁན་ནི་དེ་ཟུག་གི་འགྲིག་སྟེ་ཁོ་འ་སྡུག་བསྔལ་མི་ཡོང་ཅེས་ཤིག་མེན་ནོག། ཁོ་སྐྱབས་འགྲོ་སྡོམ་པ་ཁས་ལེན་བཅོ་ཁན་ནང་རགས་ཏེ་དེ་ནི་ང་དང་ཉེས་པ་བོ་དེ་ཙམ་ཆེན་མོ་ཕོག་མེད་ནའང་ཅི་ཡོང་ན་ཁོ་ཉེས་པ་ཕོག་ཚར་ཏེ་ཡོད་དེ་ནོག། ཕྱོགས་ཤིག་ནི་དེ་ཟུག་གོ་དགོས་ཤེས་ཤིག་ཡིན་ཀྱག། ཕྱོགས་ཤིག་ནི་ང་དང་སྡོམ་པ་ཞུ་མ་ཞུ་མ་ནེ་མེན་པ་ཅི་ཡོང་ན་སངས་རྒྱས་སི་དེ་བོ་ཉེས་པ་ཡོང་ཅེས་ཅན་ནི་རྒྱུ་དེ་ནི་ཁྱོད་རང་རང་གོ་མ་ནེ་བཅོ་ཅེས་མེད་ཀྱག་ཟེར་ཏེ་སངས་རྒྱས་སི་ལམ་སྟོན་མཛད་དེ་ཡིན་ནོག། སངས་རྒྱས་སི་བཀའ་གོ་མ་ནེ་སྩལ་ཚར་ཏེ་ཡོད་དེ་ནོག་ཟེར་ཏེ་གོ་ཅེས་ན་གཉིས་སི་ཐོག་པའི་ཁ་ནེ་ང་དང་གོ་དགོས་ཤེས་ཡིན་ཅེས་འདུག་བ་ལེ། འོ་ད་དོན་དག་ཅི་ཡིན་ན་མེན་ནའང་བཅས་པའི་ཁ་ནས་མ་ཐོབ་པ་དང་རང་བཞིན་གྱི་ཁ་ནས་མ་ཐོབ་པ་ག་ཟུག་ཞིག་ཡིན་པ་ཡིན་ནའང་ད་སྡིག་པ་ནང་ལྟུང་བ་ཡོང་ང་ནོག་ཟེར་ཏེ་གསུངས་ཅེས་ཟེར་ནོག། ད་དེ་ཙོགས་སེ་དེ་ནི་ང་དང་ཡང་དེ་ཙོགས་སེ་སྡིག་པ་དང་ལྟུང་བ་ཙམ་ཞིག་བསགས་ཏེ་ཡོད་ནའང་དེ་བསགས་ཏེ་ཡོད་ཁན་ནི་ཞུ་ནོག། ད་སྡིག་ལྟུང་གང་ཡང་རུང་བ་བགྱིས་པ་རྣམས། མགོན་པོའི་སྤྱན་སྔར་མངོན་སུམ་དུ། ཐལ་སྦྱར་སྡུག་བསྔལ་འཇིགས་སེམས་ཀྱིས། ཡང་དང་ཡང་དུ་ཕྱག་འཚལ་ཏེ། དེ་དག་ཐམས་ཅད་བཤགས་པར་བགྱི། ཟེར་ཏེ་གསུངས་པ་མཛད་དེ་འདུག་བ། འོ་ད་དེ་ཙོགས་སེ་དེ་ནི་ང་དང་སྡིག་པ་མ་མང་པོ་ད་བཅས་པའི་ཁ་ནས་མ་ཐོབ་པ་ཡིན་འགྲོ། རང་བཞིན་གྱི་ཁ་ནས་མ་ཐོབ་པ་ཡིན་འགྲོ། དེ་ཙོགས་སེ་ཁ་ནས་མ་ཐོབ་པ་མ་མང་པོ་ཞིག་བསགས་ཏེ་ཡོད་པ་སང་། ཙམ་ཞིག་བསགས་ཏེ་ཡོད་ཁན་ཚང་མ་ཁྱེད་ད་ན་མགོན་པོ་ཟེར་སེ་དེ་ནི་ང་དང་ད་རྒྱལ་བ་སྲས་དང་བཅས་པ་ཐམས་ཅད་ཞུ་ནོག། ད་སངས་རྒྱས་དང་བྱང་ཆུབ་སེམས་དཔའ་ཐུགས་རྗེ་སྙིང་རྗེ་ཆེན་པོ་དང་ལྡན་ཏེ་ཡོད་ཁན་ཉེ་ཞ་ཚང་མའི་སྤྱན་སྔར་ཞུ་ན་དེ་ནི་ང་དང་ཉེ་ཞ་ཚང་མའི་མདུན་ལ་དེ་ནི་མངོན་སུམ་དུ་ཟེར་ཏེ་ད་ང་དང་ཉེ་ཞ་ཚང་མ་མངོན་སུམ་མ་བཞུགས་སེ་ཡོད་ཁན་ཙོགས་ལ་ཧ་ལ་ལེ། ཉེ་ཞ་ཚང་མ་ངའི་ཀ་བོ་ཁྱེད་ད་ན་གསལ་བཏབ་སྟེ་ཉེ་ཞ་རང་ཚང་མ་ངའི་མདུན་ལ་དེ་ནི་ནམ་མཁའ་ན་ཁྲ་ལམ་མེ་བཞུགས་སེ་ཡོད་ཁན་ནི་བསམ་པ་བཏང་སྟེ་དེ་ནི་དེ་བསམ་པ་བཏང་ཚར་བའི་སྟིང་ན་དེ་ནི་ང་དང་ད་ཀ་བོ་ཁྱེད་ད་གཟུགས་པོ་ཚང་མ་ཁྱེད་ད་ད་ཚ་ཟིང་ཟིང་སོང་སེ་ལུས་སེ་བ་སྤུ་གཡོ་བ་ཞིག་རོ། གཟུགས་པོའི་ཀ་སྤུ་མང་པོ་ཡོད་དེ་ནོག་པ། དེ་ཚང་མ་མ་ནི་འགུལ་ལིན་ཅིག་ནང་། འོ་དེ་ནི་ང་དང་མིག་ནི་མཆི་མ་རིལ་ལི་ལི་ལི་རིལ་བཏང་ཅིག་ནང་། འོ་དེ་ནི་ང་དང་ད་ཅི་ཞོག་ག་རེ་ད་ཕྱག་གཉིས་ཐལ་མོ་སྦྱར་ཏེ་ཞུ་ནོག། དེའི་སྟིང་ནས་ཁྱེད་ད་ན་ཐལ་སྦྱར་སྡུག་བསྔལ་འཇིགས་སེམས་ཀྱིས། ད་ང་དང་སྡུག་བསྔལ་འཇིགས་སེམས་ཟེར་ན་ད་རིང་ང་ན་བསགས་ཏེ་ཡོད་ཁན་ནི་ང་དང་རང་བཞིན་ནི་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ་བསགས་ཁན་ནི་ཉེས་པ་བོ་ཚང་མ་ལ་དེ་ནི་ང་དང་པད་མ་ད་མ་ནི་མེར་ངག་བཏོན་ཏེ་རང་ཁའི་ཁ་ནི་ད་མ་ནི་ཚིག་ཚང་མ་བཤད་དེ་ཅག་ཝའི་ད་ང་ཙོགས་མི་སྡིག་ཅན་ཅིག་ཅི་མ་ཅོས་ད་ངས་ སེམས་ཅན་ཙམ་ཞིག་མ་བསད། འོ་དེ་ན་ཙོགས་པ་དེ་རིང་ངས་མི་གཞན་ལ་གནོད་པ་ཙམ་ཞིག་མ་བསྐྱལ། སྤྱི་ཚོགས་ལ་ངས་ཙམ་ཞིག་ང་དང་ཕན་མི་ཐོགས་སེ་ལས་མ་མང་པོ་གནོད་པ་མང་པོ་མ་བསྐྱལ། སོང་པ་སང་དེ་ཚང་མ་ཁྱེད་ད་ན་ད་ང་དང་ཨི་ཤི་ཅེས་ཅན་ནི་སེམས་པོ་ཁ་དེ་ནི་ང་དང་ཀའོ། འུ་ཐུག་སེན་རང་ང་དེ་ནི་ཀའོ་ད་ཅི་ཆོག་ག་རེ་སྲོག་ཁ་ད་ང་དང་འབྲལ་ཅེས་སི་འཇིགས་སྣང་གུན་ནི་ཁ་ལེབ་པ་ན་མཉམ་པོ་བར་དོ་ནང་ཕྱི་མ་ངན་སོང་དེ་སྡུག་བསྔལ་ཚང་མ་ད་ང་དང་འཇིགས་ག་རག་ཞུ་ནོག། ད་དྲན་ཏེ་ཡིད་དུ་ཡོང་བ་རག། ད་དེ་ཟུག་གི་དྲན་ཏེ་ཡིད་དུ་ཡོང་ན་མཉམ་པོ་རང་གི་སེམས་སེ་ན་ནི་གནོང་ཆགས་ཏེ་ཡ་རང་ན་རང་རང་གནོང་ཆགས་ཏེ་ད། དེ་ནས་རང་ན་རང་ང་སེམས་མི་ནང་ནས་འགྱོད་པ་སྐྱེ་རག་ཞུ་ནོག། ད་འགྱོད་པའང་ཁྱེད་དེ་ན་མ་ནས་འགྱོད་པ་ཆུང་ངུ་ཅིག་མ་ནས་མེན་པ། འཇིགས་པའི་སེམས་ཀྱིས་ཞུ་ན་མཉམ་པོ་འགྱོད་པ་མ་ནས་ཤུགས་ཆེན་མོ་ན་མཉམ་པོ་ཡོད་མཁན་ནི་འགྱོད་པ་ཞིག། ཀའོ་ཁྱེད་དེ་ད་རིང་ང་ལ་ཞུ་མཁན་ཙོགས་མིག་ནས་མཆི་མ་བིང་ཅེས་དང་དེ་ནས་གཟུགས་པོའི་ཁ་ཡོད་མཁན་ནི་སྤུ་ཚང་མ་དེ་ནས་ང་དང་གཟུགས་པོ་ཚང་མ་ཚ་ཟིང་ཟིང་ཆ་ཅེས་ཅན་ནི་དེ་ཟུག་གི་སེམས་ཅིག་གི་ཡོངས་ཏེ། འོ་དེ་ཙོགས་སེམས་ཡོངས་ཏེ་ན་ཡང་ནས་ཡང་དུ་ཕྱག་འཚལ་ཏེ་གསུངས་སོ། ད་ཡང་ནས་ཡང་ཞུ་མཁན་པོ་ང་དང་ནམ་རྒྱུན་ནས་ང་དང་གོ་ཅེས་ཤིག་ཡོད་མེད་ར། ཡང་ནས་ཡང་ཞུ་ཅེས་པོ་ང་དང་ངས་ཐེངས་མ་མང་པོ་ལ་གོ་དགོས་ཤེས་ཅན་ཡང་ཡོང་ང་ནོག། འོ་དེ་ཙོགས་གོ་ནའང་མི་འགྲིག་ཅེས་མེད་ཀྱང་ང་དང་ཐེངས་མ་མང་པོ་ནང་གོ་སྡིག་པ་བཤགས་ཏེ་མེད་ནས་ལན་གཅིག་སྡིག་པ་བཤགས་ཏེ་དག་ཆ་ཅེས་ཤིག་ག་ནས་ཡོད་དེ། ཅི་ཡ་ཞུ་ན་སྐྱེ་བ་མ་མང་པོ་ཞིག་གི་སྔ་ནས་དག་ས་ཚགས་པར་བསགས་ཏེ་ཡོང་མཁན་ནི་སྡིག་པ་མ་མང་པོ་ཞིག་ཡོད་པ་སང་ལན་གཅིག་བཤགས་ཏེ་དེ་ནས་ང་དང་དག་ཆ་ཅེས་ཁག་པོ་ཡིན་ཀྱག། ང་དང་ཀའོ་ཁྱེད་དེ་ན་རང་གོས་ལག་གོན་ཅེས་ཅན་ཅིག་ག་དེ་ནི་མ་ནི་རྫ་མ་མང་པོ་ཞིག་གི་ནང་ཁུ་དྲི་མ་ཆགས་ཏེ་ཡོད་མཁན་པོ་ང་དང་ད་དེ་རིང་ཐེངས་མ་གཅིག་གཅིག་ང་དང་ཆུ་བའི་བཤལ་ཏེ་དག་ཅེས་ག་ནས་ཡོང་ཧ་ལ་ལེ། འོ་ན་ཙོགས་ལ་ང་དང་སྡིག་པ་མ་མང་པོ་ཞིག་ཡུན་རིང་མོའི་ནང་བསགས་ཏེ་ཡོད་པ་སང་དེ་བོ་ང་དང་ཐེངས་མ་མང་པོ་ཞིག་ནང་མང་པོ་བཤགས་པ་ཞུས་ཏེ་ཐེངས་མ་མང་པོ་ནང་མང་པོ་འགྱོད་པ་སྐྱེས་ཏེ་ཐེངས་མ་མང་པོ་ནང་མང་པོ་རང་གི་སེམས་མི་ནང་འཇིགས་སྣང་ནང་རགས་ཏེ་བཤགས་པ་མ་ཕུལ་ན་དག་ཅེས་མ་ཁག་པོ་ཡིན་ཀྱང་དེ་བོ་ལ་ཐེངས་མ་མང་པོ་ལ་གོ་ནའང་འགྲིག་ཡ་ནོག། ཡིན་ན་ཡང་གཙོ་བོ་དེ་ནི་ང་དང་ཡང་ནས་ཡང་དུ་ཞུ་མཁན་པོ་དེ་ནི་དག་ས་ང་དང་མི་མཁས་པ་འོ་ནས་གསུང་བ་མཛད་མཁན་ནི་དེ་ནི་ཉམས་དང་ལྡན་མཁན་ནི་ཚིག་ཅིག་ཡིན་ནོག། ད་དེ་བོ་ལ་གཙོ་བོ་ཅི་གསུང་ཡོད་ཀྱང་ཞུ་ན། ང་དང་སྡིག་པ་བཤགས་པ་བཅོ་ན་མཉམ་པོ་འགྱོད་པ་ཆེན་མོ་ཞིག་ན་མཉམ་པོ་བཤགས་པ་བཅོ་དགོས་ས་ནོག་ཟེར་མཁན་ནི་དོན་དག་ངོ་མ་བོ་དེ་བོ་ལྟ་ན་ཙ་དེ་ནོག་གསུངས་འདུག་ཨ། འོ་དེ་གསུངས་པ་སང་ཡང་ནས་ཡང་དུ་ཕྱག་འཚལ་ཏེ། སེམས་མི་ནང་ནས་འགྱོད་པ་ཤུགས་ཆེན་མོ་སྐྱེས་ཏེ། སྔར་བྱས་སྡིག་པ་ཁོང་དུ་དུག་སོང་ལྟར། ངོ་ཚ་འཇིགས་སྐྲག་འགྱོད་པ་ཆེན་པོས་བཤགས། ཕྱིན་ཆད་སྡོམ་སེམས་མེད་ན་མི་དག་པས། ཕྱིན་ཆད་སྲོག་ལ་བབ་ཀྱང་མི་བགྱིད་ལ། ད་ནི་མི་བགྱིད་བསམ་ལ་དམ་བཅའ་བཟུང་། གསུངས་སོ་ཟེར་མཁན་ནང་བཞིན་ནི། འོ་ད་ང་དང་སྔན་ལ་སྡིག་པ་བསགས་སེ་ཡོད་མཁན་པོ་ཚང་མ་དེ་མ་ནི་ཚུལ་ལྟ་འདུག། ད་ལྟ་མ་ནི་དཔེ་བོར་འདུག། འོ་དེ་སོང་པ་སང་ནི་ད་ང་དང་དུག་ཟ་མཁན་ཙོགས་གྱུར་ཏོག། དུག་ཟ་ན་ཐག་ཆད་དེ་སྡུག་བསྔལ་ཡོང་ཅེས་ཅན་ནི་ནོག། དེ་ཙོགས་སོང་འདུག་བླ་མ་མཁྱེན། ད་ནི་ཕར་ལ་ངས་དེ་ནི་ཨི་ཙོགས་ཤིག་མ་ནི་མི་ཅོ། ཨི་ཙོགས་སེ་ལས་ངན་པ་ངས་མ་ནི་མི་བསགས་བསམ་མཁན་ནི་ཁས་ལེན་དམ་བཅའ་སྡོམ་སེམས་ནང་རགས་ཏེ་དེ་ནི་འགྱོད་པ་ཤུགས་ཆེན་མོ་ཞིག་ན་མཉམ་པོ་ད་བཤགས་པ་ཕུལ་དགོས་ས་ནོག་ཟེར་ཏེ་གཙོ་བོ་དེ་གསུང་བ་མཛད་དེ་ནོག། ཡང་ནས་ཡང་དུ་ཕྱག་འཚལ་ཏེ་དེ་བོའང་ད་ང་དང་ཀའོ་བཤགས་པ་ཅོ་ཚུལ་བོ་ལ་ལུས་གུས་པས་ཕྱག་འཚལ་བ། འོ་ད་དེ་ནི་ང་དང་མདང་ང་ལ་ཞུ་མཁན་ཙོགས་ཕྱག་རེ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 ་ནས་ང་དང་བརྐྱང་ཕྱག་བསྐུམ་ཕྱག་ག་ཟུག་ཞིག་འཚལ་ན་འགྲིག་ག་ནོག། དེ་ནི་ང་དང་ཚོགས་ཞིང་གསལ་འདེབས་ཅོ་ཅེས་པོ་ལ་ཕྱག་འཚལ་ཏེ། དེ་དག་ཐམས་ཅད་བཤགས་པར་བགྱི་གསུངས་སོ། ད་དེ་ཙོགས་སེ་སྡིག་པ་མི་དགེ་བ་ཙམ་ཞིག་ང་དང་བསགས་ཏེ་ཡོད་ན་དེ་བའི་འབྲས་བུ་བ་དེ་ནི་འཁོར་བ་ན་ངན་སོང་ངོ་སྡུག་བསྔལ་ཚང་མ་ལ་ང་དང་འཇིགས་སྣང་སྐྱེས་ཏེ་ཨི་བའི་ཁ་ང་ཅག་མ་ནས་མ་སྐྱེ་ཞིག། དེ་ནི་ང་ཅག་ཀའོ་སངས་རྒྱས་སི་གོ་འཕང་མཐར་ཐུག་ལྷ་མིའི་གོ་འཕང་། འོ་དེ་ནི་དེ་སྟེང་ནས་ཁྱེད་ད་ན་མཐར་ཐུག་ད་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་ད་རང་ངི་རང་ངི་ད་སྡིག་པ་ཚང་མ་མ་ནས་མ་སྐྱེས་པ་འགྱོད་པ་སྐྱེས་ཏེ། འོ་དེ་ནི་དེ་ནས་ཕར་ལ་ངས་མ་ནས་མི་ཅོ་བསམ་མཁན་ནི་བསམ་པ་ནང་རགས་ཏེ། ད་དེ་བ་ང་དང་ད་གཙོ་བོ་དེ་ནི་ང་དང་དེ་བོ་གསུངས་འདུག་ཨ། ད་སྡིག་པ་བོ་བཤགས་པ་ཕུལ་ཙ་ན་ང་དང་བརྗོད་དགོས་ཟེར་ཀྱང་ཁ་ནས་ངས་ཨི་ཟུག་ཞིག་བསགས་པིན་བླ་མ་མཁྱེན། དེ་ནི་ངས་ཨི་ཙོགས་སེ་ལས་ངན་པ་ཞིག་ཅོས་པིན་བླ་མ་མཁྱེན་ཟེར་ཏེ་གསུངས་པ་ས་ནས་དེ་ཟུག་ཞིག་གི་ཁ་ནས་ང་དང་བརྗོད་དེ་འཇིག་ནང་། འོ་ད་དེ་ནི་གཙོ་བོ་ཁྱེད་ད་ན་ད་ཅི་ཆོག་ག་རེ། ང་དང་ཡིན་དེ་མེད་ན་ང་དང་བས་ཏེ་བོར་ར་ནོག། སྡིག་པ་མ་མང་པོ་ཞིག་སོང་པ་སང་ཁ་ནས་བརྗོད་དེ་རང་ན་རང་ང་སྐྱོན་པོ་རང་ང་ཕིངས་ཏེ། དེ་ནས་དེ་ཙོགས་སེ་ང་དང་བཤགས་པ་ཕུལ་ཐུབ་ན་ཚང་མའི་སང་དེ་ནི་མ་འཇིགས་པོ་ཡིན་ཀྱང་། ད་དེ་ན་ན་གཙོ་བོ་ཆེ་ཤོས་པོ་དེ་ནི་ང་དང་ལུས་གུས་པས་ཕྱག་འཚལ་བ། ངག་གུས་པས་དེ་ནི་ང་དང་ཡིན་ཕྱི་དྲོ་བསྟོད་པ་ཕུལ་བ། འོ་དེ་ན་ཙོགས་ཡིད་གུས་པས་དང་བ་དང་དད་པ་རབ་ཏུ་སྐྱེས་པའི་ཐོག་ནས་ད་ང་དང་བཤགས་པ་ཕུལ་དགོས་ས་ནོག་ཟེར་ཏེ་གསུང་བ་མཛད་མཁན་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།